ສະຫວັດດີຈ້າ ພໍ່ແມ່ພີ່ນ້ອງ, ມື້ນີ້ສາວກາລະສິນກໍຊິໄດ້ໂກອິນເຕີນຳເຂົາແລ້ວນະຄະ. ໃນທີ່ສຸດມື້ນີ້ທີ່ລໍຄອຍກໍມາເຖິງຈ້າ, ສາວກາລະສິນຊິໄດ້ເດີນທາງໄປອາເມລິກາແລ້ວ. ກໍຊິເລີ່ມເດີນທາງຈາກສະໜາມບິນຂອນແກ່ນໄປທີ່ສະໜາມບິນສຸວັນນະພູມນະຄະ. ຂີ່ 1 ຊົ່ວໂມງເນາະ ກໍມາຮອດສະໜາມບິນສຸວັນນະພູມ. ເອື້ອຍໂຈ້ລາວກໍໄປເອົາກະເປົານະຄະ, ມີກະເປົາຢູ່ສອງໃບ. ເອື້ອຍໂຈ້ລາວກໍເຮັດໜ້າທີ່ດີໆ. ໄດ້ກະເປົາລຽບຮ້ອຍແລ້ວຄ່ະ ພໍ່ແມ່ພີ່ນ້ອງ. ເອື້ອຍໂຈ້ລາວກໍຟ້າວຫຼາຍ, ລາວກໍພາສັນຍ່າງໄປເຄົາເຕີຖ້າເຊັກອິນວ່າຊັ້ນ. ໂອ້ຍ ສະມາຟ້າວຄັກຟ້າວແນ່ອ້າຍເອີຍ. ເບິ່ງແນ່ ເຄົາເຕີເຊັກອິນເພິ່ນທັນໄດ້ເປີດຢູ່, ມາຕໍ່ແຖວຕັ້ງແຕ່ຄົນແລກນະຄະ. ເອົາໂລດກະເປົາລຽບຮ້ອຍແລ້ວກໍໄປຟາສແທັກເລີຍຄ່ະ. ເຮີ້ຍ ໃນທີ່ສຸດນະຄະ ກໍໄດ້ເຂົ້າມາໃນເຂດທີ່ບໍ່ເຄີຍເຂົ້າມາຄ່ະ, ຜູ້ໂດຍສານຂາອອກລະຫວ່າງປະເທດນະຄະ. ງາມຫຼາຍພາຍໃນ ເບິ່ງແນ່ ໂອ້ຍ ອອນຊອນແຮງຄ່ະ ພໍ່ແມ່ພີ່ນ້ອງເອີຍ. ຮອດເວລາຂຶ້ນເຄື່ອງແລ້ວຄ່ະ, ບິນໄປກັບໂຄຣຽນແອນະຄະ, ບິນຢູ່ 5 ຊົ່ວໂມງຄ່ະ. ອາຫານກະບໍ່ຄ່ອຍຖືກປາກປານໃດດອກ, ກະໃຫ້ເອື້ອຍໂຈ້ລາວກິນຊະ, ລາວມັກແຮງນະຄະ. ໃນທີ່ສຸດ ພໍ່ແມ່ພີ່ນ້ອງ, ສັນກະມາຮອດສະໜາມບິນອິນຊອນ ກຸງໂຊລ ປະເທດເກົາຫຼີໃຕ້ນະຄະ. ມາຮອດປຸບກໍຕ້ອງໄປເຊັກຄ່ະ ວ່າຈະຕ້ອງໄປເກດໃດ ປະຕູໃດນະຄະ. ຮູ້ເກດຮູ້ປະຕູແລ້ວກໍຍ່າງຄ່ະ, ທີນີ້ຍ່າງເຊີນໄປຄ່ະ. ເຊີນໄປ ປ້າ ສະໜາມບິນໃຫຍ່ຄັກເດີຄ່ະ, ສ່ວາຊິໄປຮອດປະຕູ ຍ່າງຈົນຂາລາກ ເບິ່ງແນ່. ສະໜາມບິນເພິ່ນໃຫຍ່ຄັກ ງາມຄັກຄ່ະ. ຕອນນີ້ປະມານຕີ 3 ຕີ 4 ຄົນບໍ່ຄ່ອຍມີດອກຄ່ະ. ກໍຊິເກັບພາບບັນຍາກາດງາມໆ ແບບບໍ່ມີຄົນມາໃຫ້ເບິ່ງນະຄະເນຍ. ເບິ່ງແນ່ ໂອ້ຍ ສັນລະເສຍອ່ອນຄັກ ງາມຄັກງາມແນ່ ພໍ່ແມ່ພີ່ນ້ອງ, ອັນສະໜາມບິນເພິ່ນແໝ. ສັນກະລະມັກແຮງ. ເອົາ ຍ່າງຄ່ະ ຍ່າງໄປຫາເກດ. ມາຮອດເກດແລ້ວຄ່ະ, ປາກົດວ່າເກດບໍ່ທັນເປີດຄ່ະ, ພະນັກງານເພິ່ນກໍບໍ່ທັນໄດ້ມາຢູ່. ພາສັນມາແຕ່ໄກ ໂຫ ຈັກຊິພາສັນມາຫຍັງຕະວຽງຕະເວັນແທ້. ເອົາ ບັດຕາຍທີ່ນີ້ ຫາໝ່ອງນອນຄ່ະ, ເຫຼືອເວລາປະມານ 3 ຊົ່ວໂມງເນາະ, ກໍເລີຍພາເອື້ອຍໂຈ້ນະຄະ ມາຫາໝ່ອງນອນ. ເອື້ອຍໂຈ້ຫຼັບຄ່ະ, ຫົວເຖິງໝອນຫຼັບເລີຍ, ສ່ວນສັນຕື່ນເຕັ້ນຫຼາຍ ນອນບໍ່ຫຼັບຄ່ະ. ໃນທີ່ສຸດກໍໄດ້ເວລາອອກເດີນທາງຄ່ະ, ໂຄຣຽນແອຄ່ະ. ໄລຍະທາງໃນການເດີນທາງຈາກກຸງໂຊລ ປະເທດເກົາຫຼີໃຕ້ ໄປອາເມລິກາລອບນີ້ ເດີນທາງທັງໝົດ 13 ເຖິງ 14 ຊົ່ວໂມງນະຄະ. ໂອ້ຍ ອັນແອໂຮສເຕສເພິ່ນກໍຜູ້ງາມຄັກ, ເສີບອາຫານແລ້ວເສີບອາຫານອີກ, ເບິ່ງໜັງຈົບໄປສີ່ຫ້າເລື່ອງ, ໃນທີ່ສຸດກໍມາຮອດສະໜາມບິນ JFK ນິວຢອກຄ່ະ. ຜ່ານ ຕມ ມາໄດ້ຢ່າງງ່າຍດາຍນະຄະ, ກໍມາເອົາກະເປົາຄ່ະ. ເອື້ອຍໂຈ້ກໍທຳໜ້າທີ່ສຸພາບບຸລຸດເໝືອນເຄີຍຄ່ະ, ມາເອົາກະເປົາໃຫ້ນະຄະ. ຈາກນັ້ນຄ່ະ ກໍໂທເອີ້ນນະຄະ, ໃຊ້ບໍລິການຜ່ານແອັບ ໂທເອີ້ນລົດມາຮັບ. ຍ່າງອອກມາຂ້າງນອກ ອາກາດຕິດລົບ 2 ອົງສາ ພໍ່ແມ່ພີ່ນ້ອງ, ໜາວຫຼາຍ ໜາວຈົນຄວັນອອກປາກຄ່ະ. ໂອ້ຍ ມາເດີ ມາເດີ ລົດເອີຍ ມາຮັບສັນເດີ, ສັນໜາວແຮງ ສັນໜາວຄັກໜາວແນ່. ໂອ້ຍ ສ່ວງອົກຄ່ະ ພໍ່ແມ່ພີ່ນ້ອງ. ເຂົ້າມາໃນລົດແລ້ວທີນີ້ ອາກາດໃນລົດອຸ່ນແຮງຄ່ະ. ຂຶ້ນລົດມາແລ້ວກໍຍັງບໍ່ຫາຍຕື່ນເຕັ້ນຄ່ະ, ເອື້ອຍໂຈ້ລາວກໍຊວນຄຸຍໄປເລື້ອຍໆນະຄະ. ຂັບລົດອອກມາຂ້າງນອກ ໂອ້ຍ ມາງາມແທ້ນໍ ເຮືອນເພິ່ນແໝ, ເຮືອນສະໄຕລ໌ອາເມລິກັນ. ໂອ້ຍ ລູກໄດ້ມາຢຽບອາເມລິກາແລ້ວເດີ ອີ່ພໍ່ອີ່ແມ່ເອີຍ. ເຮືອນເຂົາເຈົ້າກະຕະມຸຕະມິ ງາມຄັກງາມແນ່, ສັນກະເສຍອ່ອນຄັກ ເບິ່ງແນ່. ໂອ້ຍ ເນາະ ຮືຊ່າງມາເປັນບຸນຄັກໄດ້ມາເຫັນນະຄະ. ຂ້າງທາງນີ້ກໍແບບວິວເມືອງສວຍງາມຄັກຄ່ະ. ເອື້ອຍໂຈ້ລາວກໍຊວນຄຸຍ ຊວນເລົ່າເຖິງປະຫວັດຕິສາດນະຄະ ວ່າໝ່ອງນັ້ນໝ່ອງນີ້ເປັນຈັ່ງໃດ ເກີດມີປະຫວັດຕິສາດຊາດເປັນມາຈັ່ງໃດນະຄະ. ມ່ວນຫຼາຍ ຊວນເບິ່ງຂ້າງທາງໄປເລື້ອຍໆ ຊວນຊົມວິວໄປເລື້ອຍໆຄ່ະ. ວິວຂ້າງທາງເພິ່ນກໍງາມຫຼາຍ ມາຮອດແມ່ນ້ຳ ປາດ ແມ່ນ້ຳກໍງາມຄັກ ວິວເມືອງນິວຢອກງາມຄັກອີ່ຫຼີຈ້າ. ມາຮອດເຮືອນແລ້ວຄ່ະ ໂອ້ຍ ຫິມະຂາວພົ່ນຫຼົ່ນຢູ່ຄ່ະ. ໝູ່ບ້ານເພິ່ນກໍຕະມຸຕະມິງາມ ເປັນຕາຮັກຄັກຕາຮັກແນ່. ໂອ້ຍ ຂ້ອຍກະສະອອນຫິມະ. ແມ່ຍ່າລາວກໍອອກມາຕ້ອນຮັບລູກສະໃພ້ເດ້ Welcome home ວ່າຊັ້ນ. ໂອ້ຍ ອີແມ່ເຈົ້າກະຕາຮັກຄັກເນາະເຮີ. ອີພໍ່ອີແມ່ເອີຍ ລູກມາຮອດອາເມລິກາແລ້ວເດີ ຫົນທາງຂ້າງໜ້າຊິເປັນຈັ່ງໃດ ລູກກໍຊິຂໍສູ້ຕາຍ ສູ້ບໍ່ຖອຍແນ່ນອນຈ້າ.